ହ୍ୟାଲୋ ଫ୍ରେଣ୍ଡସ୍, ଗୁଡ଼୍ ମର୍ଣ୍ଣିଂ, ଚୁହାର। ଆଜି ଆମ ସୋନପୁରର ମଝିପଡ଼ାରେ ମହାଜଲସେ ହେଉଛି, ଆଉ ଏଇଟା ଆମେ ସମସ୍ତେ ପଡ଼ାରେ ମିଶିକି କରସୁଁ। ଆଉ ଏଥିରେ ବାପା ମାଆ ଆଜି ପୂଜାରେ ବସିଛନ୍। ଆଉ ଏଇଟା ଫାର୍ଷ୍ଟ ରାମେଶ୍ୱରରୁ ପାଣି ଆଣିକି ସୁବର୍ଣ୍ଣମୟୀରୁ ବାବାକେ ଜଳାଭିଷେକ କରାହେସି। ତାର୍ ପରେ ସମସ୍ତେ ସୁବର୍ଣ୍ଣମୟୀରୁ ମନ୍ଦିରର ବାମ୍ଫରୁ ପାଣି ଆଣିକି ଢାଲସନ୍। ତ ଫ୍ରେଣ୍ଡସ୍, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଆଉ ଲାଷ୍ଟ ତକ୍ ଦେଖୁନ୍। शंभु शंभु मा देवा, शंभु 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 मा हरे हरे, शंभु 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 मा देवा, शंभु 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 मा हरे हरे, शंभु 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 मा देवा, शंभु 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 सार सारं भुजगेन्द्र हारं सदा बसंतं हृदयान विंद भवं भवानी सहितं नमामि। ଏଇଟା ଇନ ରନ୍ଧାରୁଣ୍ଡି ଭୋଗ ଏଇଟା ଚାଲୁଛେ। ତ ଏଇଟା ଆମ୍ବିଲ, ଆଉ ଏଇଟା କ୍ଷୀରି ରେଡ଼ି ହେଇସାରିଲାନ। ଆଉ ହେଆଡ଼େ କାଣା କାଣା ରନ୍ଧା ଚାଲିଛେ। शंभु शंभु मा देवा, शंभु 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 मा हरे हरे, शंभु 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 मा देवा, शंभु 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 मा हरे हरे, शंभु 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 सार सारं।
ସମସ୍ତେ ପାଣି ଢାଲି ସାରିଲା ପରେ ଏହା ଦୁଇଟା ପୂଜା ହେବା, ଆଉ ପୂଜା ହେଇ ସାରିଲା ପରେ ଏହା ଦୁଇଟା ପାଣି ଢିଲା ହେବା। ତ ଦେଖୁନି ତା ଇହାଦେ ପାଣି ଢିଲା ହେଇଗଲା। କର୍ପୂର ଗରମ କରୁଣାବତାରମ ସଂସାର ସାରମ ଭୁଜଗେନ୍ଦ୍ର ହାରମ ସଦା ବସନ୍ତମ ହୃଦୟାରବିନ୍ଦ ଭବମ ଭବାନୀ
तो फ्रेंड्स यहाँ इटा पूजा सारी कि यहाँ भोग सब बंटा हवा लेकिन यहाँ इटा वर्षा हो तो बहुत भिड़ है ना तो लगे इटा आम छिड़ा है इटा ठिया है वर्षा रे छता टानी कर तो देख आ बाकी सब खाबार लगे गले न आईटा आम एत बचीचु इटा ठिया है खाए समस्ते हाँ